ହ୍ୟାଲୋ ଗାଇଜ୍, ଆମେ ଆସ୍ଲୁ ଯେ, କଣ ଆଇଲୁ ରେ? ଆଉ ତୁଇ ନାଇଁ ନି, ତୁଇ ତ ଲୋକର ଅଲଗା ଗାଁର ଲୋକ। ଆମେ ଏ ଦେଖିପାରୁଥିବେ, କିଛି ନାହିଁ ତ जा रहा क्या? ହଁ, ଆମେ ଆସ୍ଲୁ ଯେ ଡିଅର୍ ପାର୍କ, ପାପଡ଼ାହାଣ୍ଡି। କାଏଟା ଅଛି ଗୁରୁ, କିଛି ନିଆ ନାଇଁ, ତାର୍ ନାଇଁ ଆସା କନି। ମୁଇଁ ନାଇଁ ଆସା ବୋଲବି ଯେ ତମକେ। ବୁଲବୁ ଯେ, ଦେଖବା, କାଏ କାଏ ଜିନିଷ ସଙ୍ଗାଇଲା କି ଆଛେ କି କେନ୍ତା ହେଲେ ଦେଖାଇ ଦେମି ମୁଇଁ ତମକେ, ହାଁ? ତମକେ ନାଇଁ, ତମକେ ଆଗେ ଦେଖାଇ ଦେମି। ରୋଡ ଯେ ମନ ଅଛି ଗୁରୁ, ଇଥାନେ, ଗୁରୁମନ, ଦିଦି, ଆଜ୍ଞା, ମାଷ୍ଟର ମନ, ହଁ, ସାର୍ ମନ। ଇଟା ଗୋଟେ ରୋଡ। ଇଟା ଗୋଟେ ରୋଡ। ଇଟା ପଇସା ତ ଗୋଟେ ରୋଡ। ଇଟା ନାଇଁ, ଏଇ ବାଟ ଯିବୁଛେ। ଇ ବାଟ ବନେ ଏନ୍ତି ଚାଲଛି ଗୁରୁ, ଡିଅର୍ ପାର୍କ କୋନି ନାଇଁ ଆସା। ଏ ଦେ, ସବୁ ଲୋକ୍ ନାଇଁ ଆସା, କୋନି ନାଇଁ ଆସା। ଏ ଡିଅର୍ ପାର୍କ, ମୁଇଁ ଏକଲା ଆଇବି। ଏଦି ଆଡ଼େ ବନ୍ଦ, ଇଆଡ଼େ ଗୋଟେ ବନ୍ଦ ଅଛି। ଖିନି କୁତରବାଟା, ଆଇଲୋ ଖିନି ଦୁଇଟା ପରେ ବସବାଟା। ଏ ଦେ। ବାଟେ ଏଣ୍ଟ୍ରି କରିଲୁ, ଏଣ୍ଟ୍ରି କରଲା ବେଳେ ତ ବୁଲିକି ଗଲି, ନାଇଁ ଦେଖାଇଲି ତମକେ। ମୁଇଁ ନିଜେ ନାଇଁ ଦେଖିଲି, ତମକେ କେନ୍ତା ଦେଖାଇବି? ଏ ଦିଟା କ୍ୟାଣ୍ଟିନ୍ ଆଏ। ଏଟା ଏଣ୍ଟ୍ରି ଗେଟ୍, ଗେଟ୍ ବାଟ ନୁ ହାନି ଯିବେ। କ୍ୟାଣ୍ଟିନ୍ ଥାନ ପନ୍ ଗୋଟେ ଲୋକ୍ ନିଆ। ଏଟା ଉତ୍ତର ବାଟ ଆଏ। ଏଣ୍ଡି ଏଣ୍ଡି ଠକ୍ ଲାଗଲା ବେ। ଦି ବାଟ ବାଟେ ଫୁଲ୍ ମନ ଲଗାଇଲା ଯେ, ମୁଇଁ ତମକେ ଫୁଲ୍ ନାଇଁ ଦେଖାଏ। ମକେ ଲାଜ ଲାଗବେ ଫୁଲ୍ ଫୁଲା ଦେଖାଇବା ଯେ। ବିଜାର। ଇତି ବିଜାର ଲାଗଲା ବେ। ହଁ, ଏଇଟା ଗେଟ୍। ଏ ବାଟ ଅଛି। ଫୁଲ୍ ମନ ଅଛି। ଇଟା ଫୁଲ୍। ତ ହ୍ୟାଲୋ ଗାଇଜ୍, ଦିଟା କାଇ କାଇ ବାଟେ ଯିବାଟା ମନାଏ। ହଁ, ଏ ବାଟେ ଜବର ଲୋକ୍ ମନ ଅଛି। ଫଟୋ ମନ ଉଠାବେ, ଦେ ଦି ବାଟେ ଖେଳବାଟା ମନ ଅଛି। ଖେଳବାଟା ମନ ଲଗେ, ଏଛେନ୍ ବୁଲକେ ଯିବେ, ଏ ବାଟେ ଲୋକ୍ ମନ କାମ କରବା। ଆଜି ଫାର୍ଷ୍ଟ ଟାଇମ୍ ବ୍ଲଗ୍ ବନାଇବି ଯେ। ବିଜାର। देखिए ହେୟାର ଷ୍ଟାଇଲ୍ ଛପରିଗିରି, ଛପରି ହେୟାର ଷ୍ଟାଇଲ୍ କରିଦେଇଛି। ଟୋକି ଗୋଟେକେ ଛାଡ଼ଲି ଆର୍ ପୋଷ ପୋଷ ଉଠି ଆଇଲି। ଆରେ ଲଗେ ଗୋଟେ ଝିଅ ଗୋଟେ କିନ୍ଦର ଚେମର ସଙ୍ଗେ ନୂଆ ଲଗାଇ। ହାୟ, ହାତ ଦୁଖଲା ବେ, କ୍ୟାମେରା ଧରି ଧରି ମିଶା। କ୍ୟାମେରା କୁଇ ରାତେ ମୋକେ ମିଲବ କ୍ୟାମେରା। ଫୋନ୍ ଆଏ, ଇନଫିନିକ୍ସ ପରା ଫୋନ୍ ମନ ଆଛେ ମୋର୍ ଲଗେ। ରେଡ୍ ଫୋନ୍ ପନ୍ ନିଆଏ ମୋର୍ ଲଗେ। 50 ଟଙ୍କା ଫୋନ୍। जा रहे हैं। तो स्वागत है आपका फिर से एक नया ब्लॉग में। ହଁ, ନୂଆଟା ନୁହେଁ ଗୁରୁ, ଆଇଛେ ଏଇଟା। ଚଷମା ପିନ୍ଧିଦେଲି, ସୁନ୍ଦର ଦେଖିବି ବୋଲତେ। ଚଷମା ତାନ କେନ୍ତା ଦେଖିଛେ, ବଡ଼ଟା ଚଷମା, ଆଖି ବଡ଼ ବଡ଼ ଲାଗିଛେ, କଲିଆ କଲିଆ ଦେଖାଯାଉଛି ସବୁ। ପିଠି ବାଟେ କଣ ନାଇଁ ଗୋଟେ ଆସିଛେ, ନାଇଁ ଜାଣିଲା ତ ବତାଇ ଦେବି, ପ୍ରାଙ୍କ କରିଦେବି। ପିଠି ବାଟେ ଗୋଟେ ଟୋକି ଗୋଟେ ଆସିଛେ, ମୋର୍ ପିଠି ବାଟେ ବଡ଼ ଦଇନୁ, ପ୍ରାଙ୍କ ଗୋଟେ କରିଦେବି। କ୍ୟାମେରା ଧରିଛି ବୋଲେ ସେ ଜାଣିଲା ବୋଲେ ବାଦ ଆଇ ଯାଇସି, इसलिए I M A ଲୌଡ଼ା ଇନସାନ। ଏ, କୋରିଆ ମୁହାଁ ତ। କିଛି ଜାନି ଏଠି ଗୋଟେ କାଇଟା ଅଛି, ହରିଣ, ହଁ। ଇଆଡ଼େ ହରିଣ ମାନେ ଅଛି। ମୁଇଁ ତମକେ ହରିଣ ଦେଖାଇବି। ଏତ୍କି ଖାଇବେ, ଏତ୍କି ପଛେ ମୋର୍ ବ୍ଲଗ୍ ସରୁ ଆଇବା। ଟାଟା। ଲୋକମାନେ ତ ଜବର ଆଇଲା ଯେ, ହାନି ହାନି ଲୋକମାନେ ଅଛି, ତମକେ ଲୋକମାନକେ ନାଇଁ ଦେଖାଇ, ମୋକେ ଆଗେ ଦେଖତେ ରହ ତମେ। ଦୁଇ ବାଟ ବାଟ ଲୋକମାନେ ଅଛି, କ୍ୟାମେରା ଆଜି ଆଗେ ଧରିବି ଫୋନ୍ ତାନେ, ମୁଇଁ ଧରକେ ନାଇଁ ଜାନବାର କେନ୍ତା କେନ୍ତା। ଏ ଦେ, ଇଟା ମାନେ ଅଛି। ଲୋକ୍ ତମକେ ଦେଖା ଦେଇସି କି ନାଇଁ ହେଲେ, ମୋର୍ ଫୋନ୍ କ୍ୟାମେରା, ଫୋନ୍ ତ କ୍ୟାମେରା ଆଏ, ସୁନ୍ଦର ନାଇଁ ଦେଖବାର। ତାରି ହାନି ଅଛି। ହଁ। ଲଗେ ତ ନାଇଁ ଆଇବାର, ନାଇଁ ବୋଲେ ତମକେ ଦେଖାଇଛି, ଦିଟା ଗୋଟେ ଲଗେ ଆସୁଛେ। କେନ୍ଦ୍ର କାଇ ହରିଣ ବୋଲବା ଏଇଟା, ତମକେ ଦେଖାଇବି। କେନ ଗଲା? ହଁ। ଏଟାକେ ବୋଲବା ଚିତ୍ରା ହରିଣ ପରା ଦେଖଲା। ଚିତ୍ରା ହରିଣ ହେଦେ। ଚିତ୍ରା ହରିଣ। ଲାଇଫ ସ୍ପାନ୍ ଇମନ୍ 10ନୁ 15 ବର୍ଷ ଜିଇଁବା ଏ। ଏଦେ ପିଇବା ପାଣି ଆଛେ। ଫାଇନାଲି ଆମେ ବରଦାଇନୁ ପାଣି ନାଇଁ ପିଇଲେ, ଛନି ପାଣି ପିଇଦେବୁ। ମୁଇଁ କିନ୍ ପାଣି ପିଇବି ତା। ଥାକି ଲାଗଲା ନା ଗୁରୁ ବସି ଦେଲଛେ। ଜିତ୍ରା ମୁଣ୍ଡା ପୁରା ଏଇତି କରି ବସି ଦେଲଛେ, ଥାକି ଲାଗଲା। ବସି ଦେବି ଏଇଠି, ବସି ରହବେ। ତ ଗୁରୁମନ୍, ଆଜ୍ଞା ମନ୍, ଦିଦି ମନ୍, ମାଷ୍ଟର ମନ୍, ଏଦି ବାଟ ବାଟ ହରିଣ ମନ୍ ଆଛେ, ଜବର ପାଲି ପାଲିକେ ଆସଲା। ତ ରୋଡ ତ ଏନେ ଆଛେ, ହରିଣ ତମକେ ଦେଖା ଦେସି ନାଇଁ, ଦେଖ ନାଇଁ, କହି ନାଇଁ ପାରେ, ଦେଖା ଦେସି ନିକଲା। ତୁମକୁ ଦେଖେଇଦେବି, ସେ ଜବର ହରିଣ ଆଛେ। ଦେଖା ତ ଦବ ପର ଲାଗୁସି। ଦେଖା ଦବ କି କେନ୍ତି ହେଲେ କହି ନାଇଁ ପାରି। ଦେଖୁଲ। ଏଦେ ହରିଣ ମନ୍, ହରିଣ ମନ୍। ଗୁରୁମନ୍, ଆଜ୍ଞା ମନ୍, ମାଷ୍ଟର ମନ୍, ଦିଦି ମନ୍, ଷ୍ଟୁଡେଣ୍ଟ ମନ୍, ସବୁ ଲୋକକେ ନମସ୍କାର। ଆରେ ଆରେ କ୍ଲାସ୍। ଏଦେ କାଇ ଡିଅର ପାର୍କ, ମୃଗ ବିହାର, ଏ କାଇଟା ଲେଖଲା ଦେଲ ନା, ମୃଗ ବିହାର କାଇଟା, ଇଆଡ଼େ ବସବାଟା ଗୋଟେ ଯେ, ବସିରେ ତ ଆମେ ଇଠି ଯାଇକରି। ଏଠି ବସ।